有人。好了，宝贝。我叫你把孩子去拉去。有人不？哈哈哈哈哈哈！Kurabai yaudun side dio. Kurabai yaudun side dio. Kurabai yaudun. ଦେଙ୍ଗେ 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 ବଣଭୋଜିର କଣ ଆଇଟମ ସବୁ ହବ? ଗୋଟେ ଛୁଆମାନେ ଆସିଛନ୍ତି, ଗୋଟେ ମିଟିଂ ଟା କରିବା, କିସମିସ ରେ ଭୁଲି ଅଛା, ଗୋଟେ ଫିଷ୍ଟ କରିବା, ଚାଲ। ଓ ଭୁଲି ରେ କରିବ ତ? ପୁରା ଭାଇ କେଇଟା ଡରିବନି, ନହେଲେ ଟିକେ ବଜେଟ ବଢିଯିବ କି। ଚାଲ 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 बाहर की लग जाए। अरे भाई रो रो आयो रे मां କଣ ପାଇଁ ମିଟିଂ ହଁ ଜାଣିଛ କଣ ପାଇଁ ବୁଲି ଅଛି ଆଗକୁ ଫିଷ୍ଟଟା ହବ ପୁରା ଭାଇ ଫିଷ୍ଟ ଦଉଛନ୍ତି ଫିଷ୍ଟରେ କଣ କଣ ଆଇଟମ ହବ ସେଟା ଖୁରା ଭାଇ କହିବେ ଆମର ଖୁରା ଭାଇ କହିବେ ଖୁରା ଭାଇ ଯେଉଁଟା ଠିକ ହବ ସେଟା ଖୁରା ଭାଇ ଲେଖିବେ ହାପି ହାପି ଦେଖିଥିଲେ ନା କି ଆମର ଏଇଟା ଜୋତାଟା କେଉଁଠି ଦେଖିଥିଲେ କହ ତ ହଁ ଏ ମୁର୍ଦ୍ଦାର ମୁର୍ଦ୍ଦାର ସେ ପୋଡ଼ା ହେଇଥିଲା ଏଠି ସେଇଠି ଲାଗୁଛି ଯେଉଁଠି ଦେଖିଛୁ ଜମା ମନେ ପକାଇ ଏବେ ଜାଣିନେଲେ ନା କିସ ଶ୍ରମ ଜୋତା ଯେ କୋଡ଼ିଏ ଆଣିଥିଲେ ଶ୍ମଶାନ ଲୋ ମତେ ହଗି ତ ଟିକେ ଦେଖି ସବୁବେଳେ ଛତା ଖାତି ରହିଲା ହଗି ଆସେ ଟିକେ ପୁରା ଭାଇ କାଲି ଯେ ମିଟିଂଟା ଯେ ଯିବା ବୁଲି ଭାଇ ତୁମର ତ ଜୋତାଟା ଯେ ନାହିଁ କୁକୁରଟା ଯେ ନେଇ ପଳେଇଛି ତୁମେ ଖାଲି ଗୋଟେ ଯିବ ନା କଣ ସତ କଥା ଜୋତା କେଉଁଠୁ ଆଣିବା ପୁରା ଭାଇ ସେଠି
फेस्ट हबो फेस्ट हबो जदी होला होली रे मदर टे नियाती हबो मदर हबो मदर कोरा भाई मदरटा जदी होला चिकन टा काई कि न हबो परियोन मदरटा भी हबो चिकन टे भी हबो भाई हां मदरटा हेला चिकन टे हेला जदी चिकन मद होची आमे अंडाटा काही न करिवा सबु हैला आलू कोसाटा भी जो हबो हो कुकुरा ता पछ हबो की होड़े हबो नला उड़ पासरा जीव तो एटा खुरा भाई डरु छी बे बाले पाल ऊपर 450 टा बुणी देगा में भाई रसुल आचरण हबो सोना म एटा करबो सेईटा भी हबो मदटा आइबो चिकन ता भी करनी अंडा ता भी हबो आलू कोसाटा भी हला बार भाजा ता भी हबो आउ रसना चटा भी सब भाई भाई चुप चुप आउ किछ ना सब आउ किछ ना भाई मद मद चुप मद धन भाई जाऊ भाई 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 चिकन कबाब भाई भाई चिकन कबाब